དུར་དར་ཤན་ཀེན་དྲ་ལེ་གཟིགས་མོ་པ་ལྷན་རྒྱས་ལ་ཇུ་ལེ། གཟིགས་མོ་པ་ལྷན་རྒྱས་ཏེ་ནེ་2016་ནེ་ཕར་ལ་ཏེ་ནེ་ང་དང་ངི་ལ་དྭགས་དཔལ་རྔམ་དུས་སྟོན་རྩིན་ཅིག་དང་ཡོངས་ཏེ་ནོག། ཏེ་ནེ་འི་དུས་སྟོན་པོ་རྩི་ཅེས་སི་དམིགས་ཡུལ་བོ་ཏེ་ནེ་ང་དང་བུད་ཀ་ནི་རྒྱལ་རབས་ང་དང་ངི་ཏེ་ནེ་ཅི་གྲུབ་འབྲས་ཤིག་ཆོན་མེད་དེ་རིང་ཚུགས་པ་ང་ཏི་ལ་དྭགས་སི་སྤྱི་ཚོགས་སི་ནང་སོང་སྟེ་ཡོད། ཏེ་ཚང་མའི་ཀ་ཧེ་པག་སྐྱེ་ཅེས་སི་ཕི་ཡ་ཏེ་ནེ་ང་དང་ངི་འི་དུས་སྟོན་པོ་རྩིན་ཅིག་དང་ཨིན་ནོག། དེ་རིང་འི་དུས་སྟོན་པོ་ད་ཡང་2022་སི་ཨ་ག་སི་ཚེས་5འི་ཞག་ག་རྩི་ཡ་མཛད་ཅེས་ཨིན་ནོག། ཏེ་ནེ་འི་སྐོར་ལ་ད་ལ་ནི་སྒྲིག་རིམ་པའི་ནང་ཅི་རེ་ཡོད། ཡང་ཚ་ཅིག་ང་དང་བུད་ཀ་ནི་ལོ་གུན་ནི་ནང་ཏེ་ནེ་ཀ་ཟུག་ཐིམ་ཡ་ཀ་ཟུག་བརྗོད་གཞི་རེ་ཁུར་ཏེ་ཏེ་ནེ་ང་དང་འི་དུས་སྟོན་པོ་རྩི་ཡ་མཛད་དེ་ཡང་ཀ་ཟུག་གྲངས་པོ་ཞིག་ལུས། ཏེ་བོའི་སྐོར་ལ་འི་ཀ་ཞལ་ཐ་མོལ་ལ་ལ་ཏེ་ནེ་ང་དང་ངི་ཡང་ཚོགས་ཆུང་ཞིག་ཡོད་དེ་ནོག། ཏེ་ནེ་ཁྱབ་སྤེལ་ལི་སྐོར་ལ་པབ་ལི་སི་ཊི་སྐོར་ལ་ཏེ་ནེ་སྐུ་མགྲོན་པ་གཉིས་ལ་སྐྱོད་ཞུས་ཏེ་ཡོད། ཏེ་ནེ་རྒན་བློ་བཟང་སྙན་གྲགས་སྐུ་མདུན་དང་ཏེ་ནེ་ཌོག་ཊར་བསོད་ནམས་དབང་ཕྱུག་ཉེ་ཞ་གཉིས་ཀ་སྒྲིག་རིམ་མི་ནང་དགའ་བསུ་ཞུ་ཇུ་ལེ་ཡོང་ལེ། ཇུ་ལེ། ཏེ་ནེ་འགོ་འཛུགས་པོ་ཌོག་ཊར་བསོད་ནམས་དབང་ཕྱུག་ལེ་ཉེ་རང་ཀ་ནེ་བྱོན་པ་འོང་ལེ། གོ་མ་ཏེ་ནེ་2016་གི་ནང་འོང་ལེ་ནམ་ཏེ་ནེ་འི་དུས་སྟོན་པོ་ང་དང་འགོ་འཛུགས་ཅོས། ཀ་ཟུག་དམིགས་གཞི་ཞིག་ཁུར་ཏེ་ཡ་ཀ་ཟུག་གོ་ཐུགས་བསམ་ཞིག་ཁུར་ཏེ་ཏེ་ནེ་ང་དང་འི་བོ་ལག་ལེན་ཅིག་ནང་ཁྱོངས་སོང་ལེ། ཀ་ས་ཀ་ལེ། ཏེ་ནེ་དག་ས་ཉེ་རང་ཞུས་ཁན་ཙོགས་ལ་ཏེ་ནེ་ང་དང་ལ་དྭགས་དཔལ་རྔམ་དུས་སྟོན་པོ་ཏེ་ནེ་གོ་མ་ཀ་ཟུག་ཤིག་ཡ་འགོ་འཛུགས་སྐྱོད་ཀྱག་ཞུ་ནང་ཉམ་པོ་ཕྱི་ལོ་2016་གི་ནང་ང་ཀ་ས་ལེ། 16་གི་ནང་ང་ཏེ་ནེ་ང་དང་མཁས་པ་མང་པོ་འཛོམས་ཏེ་ཧ་ལ་ལེ། ཏེ་ནེ་ཞལ་ལྟ་མ་རྒྱས་པ་སྐྱོད། ཏེ་ནེ་ཏེ་ནང་ཏེ་བོ་སྐྱོད་ཏེ་ནེ་ང་དང་ལ་དྭགས་པོ་ཁྱེར་ཏེ་ནང་མ་ཤེས་རིག་ཕྱུག་པའི་ལ་དྭགས་ཤིག་རིག་གཞུང་ཕྱུག་པའི་ལ་དྭགས་ཤིག་ཏེ་ནེ་ཡང་ཡུལ་གུན་དང་མི་འདྲ་བའི་ཧ་ལ་ལེ། ཏེ་ནེ་ང་དང་ལུགས་སྲོལ་ལི་ཐོག་ནེ་ཞུ་ནང་ཤེས་རིག་གི་རིག་གཞུང་ངི་ང་དང་ཏེ་ནེ་ཆས་གོས་སི་ཐོག་ནེ་འདོན་ཐང་ངི་ཐོག་ནེ་ཀ་ཟུག་ཤིག་གཟིགས་ནང་ཏེ་ནེ་ང་དང་ལ་དྭགས་པོ་ཙ་པིག་སོ་སོ་འདུག་ཧ་ལ་ལེ། སོང་པ་སང་ཏེ་ཕི་ཡ་དག་ས་ང་དང་མ་ནེ་ཕི་ལོག་ཡུལ་ཕྱི་རྒྱལ་ཚང་མའི་ནང་ཏེ་ནེ་ང་དང་ལ་དྭགས་པོ་ཁྱེར་ཏེ་ནང་ཏེ་ནེ་ང་དང་རིག་གཞུང་ཕྱུག་པོ་ནང་ཤེས་རིག་ཕྱུག་པའི་ཡུལ་ཅིག་དག་ས་ངོ་ནེ་ནེ་ནོག་ཧ་ལ་ལེ། སོང་པ་སང་ད་ཏེ་ཚང་མ་ཏེ་ནེ་ང་དང་ཀ་ཟུག་ཏེ་ནེ་ཕྱུག་པོ་གྱུར་ཀྱག་ཞུ་ནང་ཉམ་པོ་ཏེ་ནེ་ང་དང་ད་ཕ་མེས་པོ་ཚུགས་པ་ལོག་སེ་སྐྱོད་དགོས་འདུག་ལེ། ཏེ་ནེ་དག་ས་ཉེ་རང་ཞུས་ཁན་ཙོགས་ལ་ཏེ་ནེ་ང་དང་རྒྱལ་རབས་པོ་ཡང་ང་དང་ལོག་སེ་གཟིགས་དགོས་འདུག་ཧ་ལ་ལེ། སོང་པ་སང་ཏེ་ནེ་ཏེ་རྒྱལ་རབས་པའི་ནང་ཏེ་ནེ་ང་དང་ཙམ་ཞིག་ཏེ་ནེ་ང་དང་རྒྱལ་པོ་རིམ་བྱོན་ནང་བླ་མ་རིམ་བྱོན་ནང་ཏེ་ཚང་མས་ཏེ་ནེ་ཙམ་ཞིག་ཕྱག་ལས་གང་ཤན་མཛད་ཏོག། སོང་པ་སང་ཏེ་ཚང་མ་ང་དང་སྲུང་བརྩི་མཛད་ཅེས་སི་ཕི་ཡ་ཧ་ལ་ང་དང་སེ་ལེ་བྲེ་ཊ་ཅོ་ཅེས་སི་ཕི་ཡ་ལེ། ཁོང་ངི་ཕྱག་ལས་པོ་ཚང་མ་དཔེར་ན་ང་དང་བླ་མ་རིན་པོ་ཆེ་ནང་ཏེ་ནེ་ང་དང་རྒྱལ་པོ་རིམ་བྱོན་ནེ་ཙམ་ཞིག་ང་དང་ཏེ་ནེ་དགོན་པ་བཞེངས་མཛད་ཏོག། ཏེ་ནེ་མ་ནེ་མན་ཐང་ཏེ་ནེ་ཙོགས་མ་སཇིད་ཨི་མམ་བ་ར་མ་མང་པོ་ང་དང་ལ་དྭགས་སི་ནང་གཟིགས་རྒྱུ་ཡོད་ཀྱག། དག་ས་ང་དང་ཧེ་རི་ཊེཇ་ཞུ་ནོག་ཧ་ལ་ལེ། སོང་པ་སང་ཏེ་བོ་ཚང་མ་ཏེ་ནེ་བཞེངས་ཅེས་པོ་ཏེ་ཕྱག་ལས་ཁོང་ཏེ་ཕྱག་ལས་པོ་ཚང་མ་སྲུང་བརྩི་མཛད་ཅེས་སི་ཕི་ཡ་ཏེ་ནེ་ང་དང་ཨི་ཙོགས་ཤིག་ང་དང་དུས་སྟོན་ཅིག་མི་གུན་ལ་ཡང་ཨི་ཏུ་སྐུལ་ཅེས་ཤིག་སྐུལ་མ་ཅོ་ཅེས་ཤིག་ཕི་ཡ་ཏེ་ནེ་ང་དང་ཨི་ཙོགས་དུས་སྟོན་ཅིག་མཛད་དགོས་སོག་ཞུ་ནང་ཉམ་པོ་ཏེ་ཟུག་ཤིག་ག་ན་ཞལ་ལྟ་བིངས་ཏེ་ནོག་ཡ་ལེ། ཏེ་ནེ་ཏེ་བོ་ནང་ཏེ་ནེ་ཕྱི་ལོ་2016་གི་ནང་ང་དང་རྒྱལ་པོ་སེང་གེ་རྣམ་རྒྱལ་ཁྲི་ཡ་ཕེབས་ཏེ་ལོ་400་སྐྱོད་འདུག་པིན་ཡ་ལེ། སོང་པ་ཏེ་ནེ་ཏེ་བོ་མ་བདེ་མོ་རག། ཏེ་ནེ་ང་དང་ད་ལོ་ནེ་ཕར་ལ་འགོ་འཛུགས་ཅོ་ཨིན། ཏེ་ནེ་ད་ལོའི་ཏེ་ནེ་ང་དང་བརྗོད་གཞི་བོའང་ཏེ་ནེ་ང་དང་རྒྱལ་པོ་སེང་གེ་རྣམ་རྒྱལ་ནང་བླ་མ་སྟག་ཚང་རས་པ་ནང་ཏེ་ན་ཙོགས་དཔོན་ནམ་མཁའ་དཔལ་མགོན་གུན་ནེ་བརྗོད་གཞི་ཀ་བོར་ཏེ་ཏེ་ནེ་ང་དང་ཨི་ཟུག་པོ་དུས་སྟོན་པོ་མཛད་དེ་ཞུས་ཁན་པོ་ཏེ་བོ་ཞལ་ལྟ་སྐྱོད་ཡ་ལེ། ཏེ་ནེ་གོ་མ་ད་ཨི་བོ་ང་དང་མཁས་པ་མང་པོ་ཞིག་ཉམ་པོ་བཞུགས་ཏེ་ཏེ་ན་ཏེ་ནེ་ང་དང་སྒེར་རི་ཚོགས་པ་མང་པོ་ཞིག་ཨིན་ན་སྐྱོད་དེ་ཏེ་བོ་ཅོ་དགོས་ཤེས་རག་ཞུས་ཏེ་ནོག་ཡ་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ཨི་དུས་སྟོན་པོ་ང་དང་ཏེ་ནེ་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སེ་ཏེ་ནེ་ཨི་བོ་མཛད་དེ་ཞུ་ནང་ཉམ་པོ་ཏེ་ནེ་ཏེ་བོ་ཚང་མས་མ་ཏེ་བོ་མ་རྒྱས་པ་ནང་བདེ་མོ་སྐྱོད་ཅེས་རག། གལ་ཏེ་ཨི་བོ་ཧིལ་ཀའུན་སིལ་ལེ་ཨི་བོ་མཛད་ད་ན་ཏེ་ནེ་ཏེ་བོ་བདེན་པའི་ཏེ་ནེ་མ་ཏེ་ནེ་ཆེ་ཆེ་རྒྱ་རྒྱ་ནང་ཉམ་པོ་མཛད་ཉན་ཅེས་རག་ཞུ་ནང་ཉམ་པོ་ཏེ་ནེ་ཨི་ཙོགས་ཤིག་ཡ་ཏེ་ནེ་ཕྱི་ལོ་2016་ནང་བ་ཏེ་ནེ་འགོ་འཛུགས་སྐྱོད་དེ་ནོག། ཀ་ས། རྒན་བློ་བཟང་སྙན་གྲགས་སྐུ་མདུན་ཏེ་ནེ་2017་ནི་ནང་ཏེ་ནེ་ང་དང་དཔལ་རྔམ་དུས་སྟོན་པོ་ཡང་ཐེངས་གཅིག་རྩི་ཡ་མཛད་དེ་ནོག། ཡང་ཏེ་ལོ་བོ་ང་དང་ཁེལ་ཏེ་ནོག་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་ཏེ་ནེ་སྐུ་འཁྲུངས་པའི་ཏེ་ནེ་ལོ་100་ནོན་ཀ་ནི་ཀ་འོང་ལེ། ད་ང་དང་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་དྲིན་ཙམ་ཞིག་ང་དང་ལ་དྭགས་སི་སྤྱི་ཚོགས་སི་ཀ་ཡོད། ཏེ་བོ་ང་དང་སུ་ཞིག་ཡང་བཞེད་ཐུབ་ཅེས་མ་ནོག་འོང་ལེ། སོང་པ་སང་ད་ཐེངས་གཉིས་པའི་ཏེ་ནེ་ང་དང་ལ་དྭགས་དཔལ་རྔམ་དུས་སྟོན་རྩི་ཅེས་པོ་བདེན་པ་ང་དང་ཚང་མའི་ཕི་ཡ་མ་ནེ་ཆེ་བའི་སྤེ་ར་ཞིག་སྐྱོད་དེ་ནོག་འོང་ལེ། ཀ་ས་ཅི་མོལ་ལ་མཛད་དེ་གཉིས་པ་བའི་སྐོར་ལ། ཏེ་ནེ་ཨིན་ན་དཔལ་རྔམ་དུས་སྟོན་གཉིས་པ་བའི་ནང་ཏེ་ནེ་ང་དང་རང་ངི་ལ་དྭགས་སི་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་ ཏེ་ནེ་ཁོང་ནི་དགུང་ལོ་ཞུ་ནོག་ད་ལོ་100སྐྱོད་དང་མཉམ་པོ་ཏེ་བོ་ཏེ་ནེ་མ་རྩི་བ་ཆེན་མོ་ནང་མཉམ་པོ་ཏེ་ལ་རང་སྐྱོང་ལྗོངས་ཡར་རྒྱས་ལྷན་ཚོགས་སི་ཐུགས་བསམ་མ་རྒྱ་ཆེན་མོ་སལ་ཏེ་མ་ཏེ་ནེ་མ་ནེ་ང་ཏང་ཟབ་ཅིང་རྒྱས་པའི་ཏེ་ནེ་ཁོང་ནེ་ཅི་ག་མ་ནེ་གྲ་སྒྲིག་མ་རྒྱས་པ་མཛད་ལེ། ཏེ་ནེ་ཏེ་ན་ཏེ་དུས་པེ་ཀ་ཏེ་ནེ་མ་ནེ་མོང་གོ་ལི་ཡ་ནང་ཕྱི་རྒྱལ་ནང་ཏེ་ནེ་རིན་པོ་ཆེ་སྐུ་མདུན་ནི་ཙམ་ཞིག་ཏེ་ནེ་སྐུ་མགྲོན་ཁོང་རང་ཁག་ཅན་ཏེ་ཟུག་མང་པོ་སྐྱོད་ཡང་ཏེ་ནེ་ཏེ་ཀ་མ་གྲ་སྒྲིག་མ་རྒྱས་པ་མ་ནེ་ཁོ་སྒྲིག་རིམ་མ་རྒྱས་པ་རྒྱས་པ་མང་པོ་ཕུལ་ལ་མཛད་ལེ། ད་ཏེ་བོའི་དོན་དག་པོ་ཏེ་བོ་ནོག་ལེ། ཏེ་ནེ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ཏེ་ནེ་ང་ཏང་ལ་དྭགས་ལ་ཙམ་ཞིག་ཕན་ཐོགས་ཡོངས་ཏེ་ནོག་ཟེར་ན་བདེན་པ་མ་ནེ་ཞུས་ཏེ་ཚར་ཅེས་མེད་ཀྱག་ལེ། ཅི་ཞུ་ན་ཏེ་ཟ་ནེ་ང་ཏང་ཡོན་ཏན་མེད་པིན། ཏེ་ཟ་ནེ་ང་ཏང་ལམ་སྣ་མེད་པིན། ལམ་ཁྲིད་མེད་པིན། ཏེ་ཟ་ནེ་ང་ཏང་འོད་སྟན་མཁན་ཅིག་མེད་པིན། ཏེ་དུས་པེ་ཀ་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་ཁོང་རང་ཏེ་ནེ་མ་ནེ་སྙིང་ཐག་པ་ནེ་ཐུགས་བསམ་སལ་ཏེ་ད་ཁྱོད་རང་གུན་ནི་ཚང་མའི་སང་ང་ལ་ཡོན་ཏན་པོ་རང་སྦྱང་དགོས་སོག་གསུངས་ཏེ་མ་ནེ་ཀ་ནེ་ཀ་རུ་ཕེབས་ས་མཛད་དེ། ད་སྟེ་ཀ་ཆིབས་ཏེ་ཡག་ཀ་ཆིབས་ཏེ་མ་ནེ་ཁོ་རང་ཟུག་ག་མཛོད་ཀ་ཆིབས་ཏེ་ཡུལ་ལུ་ལུ་ལ་ཁོང་ནི་ཕེབས་ས་མཛད་དེ་མ་དར་ཞིང་རྒྱས་པའི་ཏེ་ནེ་ཁོང་ནི་མ་ནེ་ཁོ་རང་ཟུག་ཁྱབ་བསྒྲགས་མང་པོ་མཛད་དེ་པིན། ཏེ་རེ་ཧེ་ཡོན་ཏན་མེད་ན་བདེན་པ་ཏེ་ནེ་ལ་དྭགས་པོ་ཡར་རྒྱས་ཆ་ཅེས་མི་རུག། ཡོན་ཏན་ནི་ན་ཏེ་ནེ་མ་ནེ་ཨིང་ལིཤ་ཨུར་དུ་ཧིན་དི་ཡ་ཏེ་ནེ་ལ་དྭགས་སི་བྷོ་ཊི་སྐད་ཅི་ཚང་མ་ཆ་ཚང་ནི་མེད་ན་བདེན་པ་ཏེ་ནེ་ལ་དྭགས་པོ་མ་ནེ་མ་དཀགས་པོ་ཆ་ཅེས་འདུག་མོལ་མཁན་ནི་ཏེ་བོ་མོལ་ལ་ན་མཉམ་པོ་བདེན་པ་ཏེ་ནེ་ཏེ་བོའི་ཅི་ག་བོ་ཁུར་ཏེ་དེ་རིང་ལ་དྭགས་པ་མ་མང་པོ་ལེ་ད་མ་ནེ་ཁོ་རང་ཚོ་རྒྱལ་བ་ང་ཏང་ཅི་ཟེར་ཆོག་ང་ཏང་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་དྲིན་ལ་ཌོག་ཊར་དང་ཏེ་མ་ཨིན་ཇི་ནི་ཡར་དང་ཏེ་ཡ་ཏེ་ན་ཙོགས་ལ་མ་ནེ་ཁོ་རང་ས་ཞིང་ས་ཀྱད་བ་ཀྱད་ཏེ་ཚང་མ་མ་ནེ་ཁོ་རང་རིན་པོ་ཆེ་མ་ནེ་མི་རེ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 ་ཡང་མོལ་འདུག། མ་ནེ་ས་ཞིང་ས་ཀྱད་བ་ཅེས་པོ་ཁག་ཅན་ཨིན་ནོག། ཡོན་ཏན་བ་ཅེས་པོ་ཁག་ཅན་ཨིན་ནོག། གལ་ཏེ་ཁྱོད་རང་ངོ་ནེ་ཕྲུ་གུ་ལ་ཡོན་ཏན་མེད་ན་ནི་ཏེ་བདེན་པ་མ་ནེ་ཏེ་བོ་ཀ་དཀའ་ལས་བར་དོ་མ་མང་པོ་ཡོང་ཅེས་འདུག་མོལ་ཏེ་ཏེ་བོ་མོལ་ལ་ན་མཉམ་པོ་མི་ཚང་མ་ན་མ་ཐད་པོ་དགའ་མོ་ན་མཉམ་པོ་ཏེ་ནེ་བུ་མོ་ཨིན་འགྲོ་བུ་ཚ་ཨིན་འགྲོ་ཚང་མ་སི་ཀུལ་ལ་སལ་ཏེ་ནོག་ལེ། སློབ་གྲྭ་སལ་ལ་ཟ་ལེ་སློབ་གྲྭ་སལ་ཏེ་ནེ་ད་ང་ཞ་ན་ད་མ་མཐོང་རང་ཨིན་ནང་ཏེ་ནེ་བ་སྟིང་བ་སྟ་ལག་ཤིང་ཞུ་ཆོག་ཏེ་ཚང་མ་ཏེ་ནེ་རིན་པོ་ཆེ་རྣམས་སུ་སྐྱོད་དེ་ཕྲུ་གུ་ལ་བུ་མོ་བུ་ཚ་ཚང་མ་ལ་སལ་ཀྱག་ཞུ་སྟེ་ཏེ་ དོན་དག་པོ་དེ་རིང་ང་ཏང་ལ་དྭགས་སི་ན་ཀ་ཟུག་ཡར་རྒྱས་ཤིག་གཟིགས་སད་ན་འི་ཚང་མ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་ཏེ་ནེ་སྐུ་དྲིན་ལ་ཨིན་ནོག་འོང་ལེ། མ་བདེན་པ་ལེ། ཏེ་ནེ་རིན་པོ་ཆེ་སྐུ་མདུན་ནི་ཏེ་བོ་མ་ཚད་པའི་ཏེ་ནེ་ལ་དྭགས་སི་ནང་ང་ཏེ་སྟིང་ནེ་རིན་པོ་ཆེ་སྐུ་མདུན་ཨིན་ན་ཟུག་ད་མ་ནེ་ཁོ་རང་ཚོ་བོད་དི་ན་བཞུགས་ཐུབ་པེ་ན་ལྷ་རམས་པ་ཨང་དང་པོ་ད་བཞུགས་ཏེ་བཞུགས་ཏེ་ནོག་ལེ། མ་ཚད་པའི་ཏེ་ནེ་མ་ནེ་ཁོ་རང་གལ་ཏེ་སྲིད་དི་ན་མ་སྐྱོད་ད་བཞུགས་ཏེ་ལ་དྭགས་ལ་ཨི་ཟུག་མ་སྐྱོད་ད་བཞུགས་ཐུབ་པེ་ན་ཀ་ཏོ་ཁོ་རང་ཟུག་དགའ་ལྡན་ཁྲི་པའི་ཀ་སྐྱོད་ཅེས་ལ་མ་ནེ་ཁོ་རང་ཉེ་མོ་ཡོད་ཀྱག་ཞུས་ཏེ་ཏེ་ཟུག་ཞུ་བ་གུན་ན་ཕུལ་འདུག་ག་ལེ། ཏེ་བོ་མན་པ་ཏེ་ནེ་དེ་རིང་ལ་དྭགས་སི་ན་སྲིད་དི་ན་སྐྱོད་དེ་སྟིང་ནེ་ཙམ་ཞིག་ཏེ་ནེ་སྲིད་བྱུས་པ་ཀ་ཟུག་ཤིག་ཧྲུལ་དགོས་ས་ཏེ་ནེ་རིན་པོ་ཆེ་སྐུ་མདུན་ནི་ཏེ་ནེ་ང་ཏང་ཕྱི་པ་ཨིན་འགྲོ་ནང་པ་ཨིན་འགྲོ་མ་ཤི་ཀ་པ་ཨིན་འགྲོ་ཏེ་ཚང་མ་ཁྲིད་ད་མཛད་དེ་ལ་དྭགས་སི་ཡར་རྒྱས་སི་ཕི་མ་ནེ་ཁོ་རང་ཟུག་ག་མཚན་ཉིད་མེད་པ་མ་ནེ་ཁོ་རང་ཟུག་ག་ཕྱག་ལས་མཛད་དེ་ནོག་ག་ལེ། ང་ཙོགས་སུ་ནང་ཞབས་ཕྱི་འདུག་སྟེ་ཡོད་ཟ་ནེ་བདེན་པ་ཏེ་ནེ་རིན་པོ་ཆེ་སྐུ་མདུན་ནི་པད་མ་ནེ་ཏེ་ན་མོལ་འདུག་པ་ལེ། ཁ་བདེ་མོ་མ་བབས་ཏོག་མ་བབས་ཏོག་ཆར་པ་བདེ་མོ་མ་བབས་ཏོག་མི་རུག། མི་གུན་ལ་བདེ་མོ་མ་ནེ་ལས་ཚང་མ་བདེ་མོ་འགྲུལ་འདུག་མོ། ཏེ་ཚང་མ་མ་ནེ་ཐུགས་སེམས་ན་ནམ་ཏེ་མ་ནེ་ཁོ་རང་ཟུག་ག་མི་རེ་རེ་ནང་རེ་རེ་བསླབ་བྱ་སལ་ཏེ་ལམ་ཅིག་འདུག་ལེ། ཏེ་བསླབ་བྱ་བའི་བཀའ་དྲིན་ལ་དེ་རིང་ང་ཏང་ལ་དྭགས་པོ་མ་ནེ་ཁོ་རང་ཟུག་ག་མ་ནེ་ཁོ་རང་དར་ཞིང་རྒྱས་པ་མ་ནེ་ལོག་གི་ཐོག་ནེ་འགྲོ་ཡོན་ཏན་ནི་ཐོག་ནེ་འགྲོ་ཡ་ཅི་ས་ནོར་བུའི་ཐོག་ནེ་དེ་རིང་རིན་པོ་ཆེ་བ་ཀུ་ལའི་སྐུ་དྲིན་པོ་བརྗེད་ཅེས་མེད་དང་ལེ། དེ་རིང་ང་ཏང་མ་ཞུ་ནང་དེ་རིང་འཛམ་གླིང་གང་པོའི་མོལ་ལ་ནོག་ཏེ་བ་ཀུ་ལ་རིན་པོ་ཆེ་བོ་ལ་དྭགས་བཞེངས་མཁན་ནི་ཏེ་ནེ་མ་མེས་པོ་མ་ནེ་ཁོ་རང་དྲག་པོ་ཞིག་ཨིན་ཞུས་ཏེ་ལེ། ཀ་ས་རྒན་ལེ། ཏེ་ནེ་ནམ་ནེ་ཕར་ལ་ང་ཏང་ལ་དྭགས་དཔལ་རྔམ་དུས་སྟོན་པོ་འགོ་ཟུགས་སོང་ལེ། ཏེ་ཀ་ནེ་ཕར་ལ་ཅིག་པ་ཏ་ང་ཏི་རྒྱལ་རབས་པོ་གཟིགས་ཏེ་ནང་ཏེ་ནེ་ང་ཏི་རྒྱལ་རབས་པེ་ན་ཏེ་ནེ་ཀ་སུ་ཞིག་གི་ཏེ་ནེ་མ་ནེ་ང་ཏང་ཕྱག་ལས་རྒྱལ་ལ་ཞིག་མཛད་དེ་ཡོད། ཏེ་ནེ་ཁོང་དྲན་ཅེས་ཤིག་སྐྱོད་དེ་ནོག། གཉིས་པ་དག་ས་ལ་དྭགས་གསར་བཞེངས་མཛད་མཁན་གུན་ནང་ཨི་ཐུ་མཛད་དེ་ཁོང་དྲན་ཏེ་ཏེ་ནེ་ཁོང་ལ་ཏེ་ནེ་ང་ཏང་གཟེངས་རྟགས་ཕུལ་ཅེས་སི་ཏེ་ནེ་ནང་ཡང་གྲ་སྒྲིག་ཅིག་ཡང་འདུག་པ་འོང་ལེ། སྐྱོད་པ་སང་2016གི་ནང་གཟེངས་རྟགས་པོ་སུའ་ཕུལ་ལ་མཛད་ཅི་ཡང་2017ནི་ནང་ང་གཟེངས་རྟགས་པོ་སུའ་ཕུལ་ལ་མཛད་སོང་ལེ། ཏེ་ནེ་2016གི་ནང་ཏེ་ནེ་ང་ཏང་ཌོག་ཊར་ནོར་བུ་སར་ཇན་ཞུ་རུག་ལེ། ཏེ་ནེ་དང་པོ་རང་ཏེ་ནེ་ནོར་བུ་སྐུ་མདུན་ལ་ཕུལ་ཏེ་ནོག་ལེ། ཅི་ཞུ་ན་ཏེ་ནེ་ལ་དྭགས་སི་ན་དང་པོ་རང་ཏེ་ནེ་ཁོང་ནི་མ་ནེ་ང་ཏང་མི་མང་མང་པོ་ཞིག་དཔྱད་མཛད་མཁན་ཏེ་ནེ་མ་ནེ་མཁས་པ་ཏེ་ནེ་མ་ནེ་ཁོ་རང་ཟུག་ག་ཏེ་ཟ་ནེ་ཏེ་ཟུག་གྲ་སྒྲིག་མེད་དེ་ཅིག་དང་ཏེ་ནེ་ནོར་བུ་སྐུ་མདུན་གུན་ནི་མ་ནེ་ཅི་ག་མཛད་མཁན་བེ་ཞས་ཏེ་ཏེ་ནེ་ཏེ་ནང་ཏེ་ནེ་གཟེངས་རྟགས་ཕུལ་ཅེས་ཟེར་ནའང་ཏེ་ཡང་མི་གཅིག་གཉིས་འདུག་སྟེ་ཅི་ག་ཅོ་མ་ནོག་ལེ། མི་ལྔ་དྲུག་བཞུགས་ཏེ་ཏེ་ནེ་སུ་ཡོད་མ་ནེ་པེ་ནལ་ཙོགས་སི་ནང་མིང་ཡོང་ནོག་ལེ། ཏེ་ནང་ནེ་པེས་ཏེ་ཏེ་ནེ་ཁག་ཅན་བོ་ཨི་བ་ཆ་ཆེ་རག་ཞུ་མཁན་ནི་ཏེ་ནེ་ང་ཏང་རང་སྐྱོང་ཚོགས་པའི་ཕྱོགས་ནེ་ཁོང་རང་ཅི་ག་ཀ་མི་ཊི་ཙོགས་ཤིག་བོར་ར་མཛད་དེ་ནོག་ལེ། ཏེ་འུ་ནེ་པེ་ཡ་མཛད་དེ་ཏེ་ནེ་ཏེ་2017ནི་ཅི་ག་བོ་ཏེ་ནེ་ང་ཏང་འོ་ཏེ་2016གི་ཏེ་ནེ་གཟེངས་རྟགས་པོ་ཏེ་ནེ་ཌོག་ཊར་ནོར་བུ་ང་ཏང་ཅི་ལ་ཞོག་སར་ཇན་སྐུ་མདུན་ལ་ཉེ་མོ་པ་ཕུལ་ལ་མཛད་དེ་ནོག་ལེ། འོ་ན་ཀ་ས་ལེ། ཏེ་ནེ་2018་དི་ནང་འོང་ལེ། ཏེ་ནེ་ང་ཏང་ཐེངས་གསུམ་པ་བོ་ཡང་ང་ཏང་ལ་དྭགས་དཔལ་རྔམ་དུས་སྟོན་པོ་རྩི་ཡ་མཛད་དེ་ནོག་འོང་ལེ། ཏེ་ཟ་ནེ་ཏེ་ནེ་ཡང་གོ་མ་ནེ་ང་ཏང་ཡང་ཁག་ཅན་ཞིག་ག་ང་ཏང་དྲན་ཏེ་ནོག། ཏེ་ནེ་ཁོང་བཞུགས་ཏེ་ནོག། ཏེ་ནེ་ལོ་ཙཱ་བ་རིན་ཆེན་བཟང་པོ་འོང་ལེ། ཀ་ཟུག་ཞིག་ལུས་ཌོག་ཊར་བསོད་ནམས་དབང་ཕྱུག་ལེ། ཏེ་ནེ་ལ་དྭགས་དཔལ་རྔམ་དུས་སྟོན་གསུམ་པ་བོ་ཀའོ་ང་ཏང་2018་དི་ནང་རྩིས་སོང་ལེ། ཀ་ས་ལེ། ངའི་བསམ་པའི་ནང་ཏེ་བོ་མ་ཕྲང་པོ་ལུས་ཡ་ལེ། ཀ་ས། ཅི་ཞུ་ན་ཏེ་ནེ་ང་ཏང་ལོ་ཙཱ་བ་རིན་ཆེན་བཟང་པོ་ཁྱེར་ཏེ་ནང་ཏེ་ནེ་ད་རེས་ངའི་སྔོན་ལ་ཞུས་ཁན་ཙོགས་ལ་གལ་ཏེ་ང་ཏང་ལ་དྭགས་པོ་ཏེ་ནེ་རིག་གཞུང་ཕྱུག་པོ་ནང་ཤེས་རིག་ཕྱུག་པོ་ནང་ལུགས་སྲོལ་ཕྱུག་པོ་འཛམ་གླིང་ན་ངོ་ན་ན་ཏེ་ནེ་ཏེ་ན་ང་ཏང་ལོ་ཙཱ་བ་རིན་ཆེན་བཟང་པོ་མ་ནེ་བརྗེད་ཐུབ་ཅེས་མེད་ཀྱག་ཡ་ལེ། ཀ་ས། ཅི་ཡ་ཞུ་ན་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་མངའ་རིས་སྐོར་གསུམ་མི་ནང་ཏེ་ནེ་ལོ་ཙཱ་བ་རིན་ཆེན་བཟང་པོའི་ཏེ་ནེ་ལྷ་ཁང་བརྒྱ་ན་བརྒྱད་བཞེངས་ཏེ་ཡོད་ཇོ་ནོག་ལེ། ཀ་ས། ཏེ་ནེ་ལྷ་ཁང་གཅིག་པོ་མན་པ་ཏེ་ནེ་དག་སང་ཏེ་ནེ་ང་ཏང་མཆོད་རྟེན་མ་མང་པོ་ཞིག་ལོ་ཙཱ་བའི་མཆོད་རྟེན་ཞུན་ཅིག་མཇལ་ཅེས་ང་ཏང་ལ་དྭགས་སི་ནང་ཡོད་དེ་ནོག་ལེ། སོང་པ་ཏེ་ཙོགས་ང་ཏང་ལྷ་ཁང་མ་མང་པོ་ཏེ་ནེ་ང་ཏང་དག་སང་ཏེ་ནེ་ང་ཏང་སྤི་ཏི་ནང་མཇལ་རྒྱུ་ཡོད་ཀྱག། ཏེ་ནེ་ཏེ་ན་ཙོགས་ལ་ང་ཏང་ལ་དྭགས་སི་ནང་དག་ས་ང་ཏང་ཏེ་ནེ་ཨལ་ཅི་མང་རྒྱུ་སུམ་མདའ་ཏེ་ཚང་མ་མ་ནེ་བརྟན་པོ་ནང་མཉམ་པོ་དག་ས་ཚུགས་པ་ང་ཏང་ལོ་སྟོང་སོང་སྟེ་ཡང་ད་རུང་ང་ཏང་ཏེ་བོ་མཇལ་ཅེས་ཡོད་དེ་ནོག་ཨ་ལ་ལེ། ཀ་ས། ཏེ་ཚང་མ་ཁྱེར་ཏེ་ནང་ཏེ་ནེ་ལོ་ཙཱ་བ་རིན་ཆེན་བཟང་པོའི་ལུགས་སི་ཏེ་ནེ་ལྷ་ཁང་ཨ་ལ་ལེ་ཁོང་ཕྱག་རྗེས་ཞབས་རྗེས་ཁོང་སློབ་མ་འོ་ནེ་བཞེངས་མཛད་ཁན། སོང་པ་ད་ཨིན་ནའང་བསོད་བདེ་མེད་དེ་སྤེ་ར་ང་ཏང་ཏེ་བོ་ཡིན་ནོག། ལ་དྭགས་སི་ནང་ཚང་མའི་སང་ཏེ་ནེ་ད་ལྷ་ཁང་ཆེན་མོ་ཞུ་ནའང་རྩ་ཅན་ཞུ་ནའང་ཏེ་ནེ་ལོ་ཙཱ་བ་རིན་ཆེན་བཟང་པོ་ཁོང་རང་ངི་ཕྱག་བཏབ་པ་མཛད་ཁན་ནི་ཏེ་ནེ་ང་ཏང་ཉེར་མེད་ལྷ་ཁང་བོ། ཀ་ས། ཏེ་ནེ་དེ་རིང་ང་ཏང་མདུན་ལ་མཇལ་རྒྱུ་མེད་དེ་ནོག་ཨ་ལ་ལེ། སོང་པ་ཙང་ཏེ་ནེ་ང་ཏང་ཨི་ང་ཏང་ལོ་ཙཱ་བ་རིན་ཆེན་བཟང་པོའི་ཙམ་ཞིག་ང་ཏང་ཏེ་ནེ་ད་ལ་དྭགས་གཅིག་པོ་མན་པ་མངའ་རིས་སྐོར་གསུམ་མི་ནང་ཝེསྟརན་ཊི་བེཊ་ཞུ་ནོག་ཨ་ལ་ལེ། ཀ་ས། ཏེ་ན་ཏེ་ཁོང་ཕྱག་ལས་མཛད་ཁན་ཚང་མ་ཡང་སྲུང་བརྩི་མཛད་ཅེས་སི་ཕི་ཡ་ང་ཏང་ཏེ་ནེ་ཨི་ལ་དྭགས་དཔལ་རྔམ་དུས་སྟོན་པོ་རྩིས་ཏེ་ཡིན་པིན་ལེ། ཀ་ས། ཏེ་ནེ་ཏེ་ས་ནེ་ཁྱེར་ཏེ་ནང་ཏེ་ནེ་ང་ཏང་ཉེར་མེད་ལྷ་ཁང་ཁོ་རང་ག་ཏེ་ནེ་ང་ཏང་མ་དུས་སྟོན་ཆེན་མོ་ནང་རྒྱས་པ་རྩིས་ལེ། ཏེ་ནེ་ཏེ་ན་ཙོགས་ལ་ཏེ་གི་ཏེ་ལོའི་ནང་ཏེ་ནེ་དག་ས་ཉེ་རང་ཞུས་ཁན་ཙོགས་ལ་ཏེ་ནེ་ང་ཏང་ཏེ་ནེ་དཔལ་རྔམ་དུས་སྟོན་ནི་འཛིན་རྟགས་པོ་ཁྱེར་ཏེ་ནང་ཏེ་ནེ་ཡང་ང་ཏང་ཌོག་ཊར་ནོར་བུ་ཕུལ་ཏེ་ནོག་ཨ་ལ་ལེ། ཀ་ས་ལེ། ཌོག་ཊར་ནོར་བུ་ལེ། ཀ་ས། ཀ་ས་ལེ། ཏེ་སང་སྔན་ལ་ང་ཏང་2017་པའི་ནང་འོང་ལེ། 17་པའི་ནང་ཏེ་ནེ་ང་ཏང་ཨ་བ་བཀྲ་ཤིས་རབ་རྒྱས་ལེ་ཕུལ་ཏེ་ནོག་ཡ་ལེ། ཀ་ས། ཅི་ཡ་ཞུ་ན་ཏེ་ནེ་ཁོང་ང་ཏང་མ་ལ་དྭགས་སི་ནང་ཏེ་ནེ་ང་ཏང་ད་སྐད་ཡིག་གི་ཐོག་ནེ་ཞུ་ནའང་རིག་གཞུང་ཤེས་རིག་ཀ་ཟུག་ཞིག་ཏེ་ཚང་མ་སྲུང་སྐྱོབ་ནང་ཏེ་ཚང་མ་རྒྱན་ལ་ཁྱོང་ཅེས་སི་ནང་ཏེ་ནེ་ཁོང་བདེན་པའི་མ་ཕྱག་ལས་གང་ཤན་མཛད་དེ་ཡོད་ཀྱག། སོང་པ་ཙང་ཏེ་ནེ་ཏེ་ལོའི་ནང་ང་ཏང་ཨ་བ་བཀྲ་ཤིས་རབ་རྒྱས་ལེ་ཕུལ་ལ་མཛད་ཀྱག་ལེ། ཀ་ས། ཀ་ས། ཏེ་སྟིང་ནེ་ང་ཏང་2019འི་ནང་རྒན་ལེ། ཀ་ས། ཏེ་ནེ་ང་ཏང་ཡུ་ཊི་ཕི་ཡ་ཏུས་མ་ནེ་ཡུན་རིང་ཞིག་ནེ་ཕར་ལ་མ་ནེ་འབད་བརྩོན་ཧྲན་ཏེ་ཞིག་ཅོ་ཨིན་ཡོད་པིན། ཡང་བསོད་བདེ་ཅན་སོང་། ཏེ་ནེ་ང་ཏང་ཨོག་ཊོ་བར་ཚེས་31་2019འི་ནང་ཏེ་ནེ་ཡུ་ཊི་བོ་ལ་དྭགས་ལ་ཐོབ་ཧོང་ལེ། ཡང་ཏེ་ན་རྩི་བ་བེ་ནང་ཏེ་ནེ་ལ་དྭགས་དཔལ་རྔམ་དུས་སྟོན་པོ་ཏེ་ན་ཇོ་ཇི་པེ་ཀ་ང་ཏང་རྩིས་ཏེ་ཨིན་པིན་པ་ཀ་ཟུག་ཞིག་ལུས་རྒན་ལེ། ཏེ་ནེ་ད་2019་བོ་ཁྱེར་ཏེ་ནང་ཏེ་ནེ་ང་ཏང་པི་མ་བདེན་པ་ཏེ་ནེ་ལ་དྭགས་པ་མ་ནེ་བདེན་པའི་ད་དཔལ་རྔམ་སོར་ཅེས་ཨིན་པིན་ན་ལེ། ཀ་ས། ཅི་ཞུ་ན་ཏེ་ནེ་ལ་དྭགས་པ་མ་ནེ་ཁོ་རང་ཙམ་ཞིག་ལ་དྭགས་པ་ཨིན་ཞུ་ཁན་ཚང་མས་ང་ཏང་རེ་འདོད་ཅིག་ཨིན་པིན། ང་ཏང་ལ་དྭགས་ལ་ཡུ་ཊི་བཏང་སྟེ་མ་ནེ་ང་ཏང་ཡུ་ཊི་ཐོབ་སྟེ་མ་ནེ་ང་ཏང་མ་ནེ་ཁོ་རང་ཟུག་ག་ཅི་ག་ཅིག་ང་ཏང་ཡར་རྒྱས་མི་ཆོག། ང་ཏང་གོང་འཕེལ་མི་ཆོག། ང་ཏང་མ་ནེ་རྟེན་གཞི་ཞིག་མི་ལུས་སོག་ཞུས་ཏེ་ལེ། ཀ་ས། ཏེ་ནེ་ཏེ་ཏུས་པེ་ནང་བདེན་པ་ཏེ་ནེ་ཡུ་ཊི་བོ་ང་ཏང་ཐོབ། 2019འི་ནང་ཐོབ་སྟེ་ཏེ་ནང་ཏེ་ནེ་མ་ནེ་ཁོ་རང་ཟུག་ག་མ་ནེ་མི་མང་ཚང་མ་དང་ཡ་ལ་དྭགས་ནང་པའི་ཚོགས་འདུ་ཕྱི་པའི་ཚོགས་འདུ་ཡ་ཏེ་ན་ཙོགས་ལ་སྲིད་བྱུས་པ་ཚང་མ་ལོག་སྟེ་མ་ནེ་ཆེ་ཆེ་རྒྱས་རྒྱས་སི་ཏེ་ནེ་མ་ང་ཏང་མ་ནེ་ཁོ་རང་ཟུག་ག་དགའ་སྟོན་ཆེན་མོ་ཞིག་རྩི་མཛད་དེ། ཀ་ས། ཏེ་ན་བེ་ཆེ་ཅི་ག་བེ་ནང་བཞིན་བེ་ནང་ཏེ་ནེ་ཇོ་ཇི་བེ་ནང་ཏེ་ནེ་ཏེ་ཏུས་ལ་ཏེ་ནེ་ང་ཏང་སྒོ་སྐྱོང་བོ་སུན་པིན། ད་ང་ཏང་ཡུ་ཊི་འབད་བརྩོན་ཅོ་ཁན་ནི་སྒོ་སྐྱོང་བོ་སུན་པིན་ཞུ་ནེ་ཉམ་པོ་ཏེ་ནེ་དྲང་པོ་མ་སྤེ་ང་ཏང་ཀ་ཐུབ་བསྟན་ཚེ་དབང་སྐུ་མདུན་ནི་དབུ་ཁྲིད་དེ་ནང་ལ་ནང་པའི་ཚོགས་འདུ་དང་ཡ་ཕྱི་པ་ཚོགས་འདུ་ཚང་མ་འཛོམས་ཏེ་ང་ཏང་མ་ངར་ཤུགས་ནང་ཉམ་པོ་ང་ཏང་ཅི་ག་མཛད་དེ་པིན། ཏེ་བེ་བཞག་སྟེ་ཏེ་ནེ་ཏེ་ཏུས་ལ་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་ལི་ང་ཏང་ཅི་ག་ཅིག་ཡོད་པིན་ལེ། ང་ཏང་ཅི་ཟེར་ཆོག་པ་འདྲ་སྐུ། ཀ་ས། མ་ཆེན་མོ་ཨ་ལ་ལེ། མ་ཆེན་མོ་སྟེ་ཀ་བཞེངས་ཏེ་མ་ནེ་ཏེ་བོ་ཏེ་ལོ་བེ་ཀ་ཏེ་ནེ་ང་ཏང་ཨིན་ན་དག་ས་ང་ཏང་པེ་ཊྲོལ་པམ་ཞུ་ནོག། ཏེ་ཀ་ཏེ་ནེ་ཏེ་འདྲ་སྐུ་བེ་ང་ཏང་ཞལ་ཁེབས་པེ་མཛད་དེ་པིན་ལེ། ཀ་ས། དང་པོ་བོ་ལེ། ཏེ་ནེ་ཏེ་ནང་མི་ཚོགས་མ་ནེ་ཁོ་རང་མ་ནེ་གནམ་མི་སྐར་མ་འཛོམས་ཏེ་པིན་ལེ། མ་ནེ་ཁོ་རང་ཟུག་པ། ད་ཏེ་ཏུས་པེ་ཀ་ང་ཏང་འདུས་ཏེ་ཁྱོང་ན་ཀ་ཏོ་གཟེངས་རྟགས་པོ་སུ་འོས་པ་ཆ་རུག་ཟེར་ན་ཏེ་ནེ་ཏེ་ཏུས་པེ་ཀ་ཏེ་ནེ་ཀ་ཐུབ་བསྟན་ཚེ་དབང་འོས་པ་སྐྱོད་དུག་ཞུས་པ། ཀ་ས། ཏེ་ནེ་ང་ཏང་19འི་གཟེངས་རྟགས་པོ་ཏེ་ནེ་ཀ་ཐུབ་བསྟན་ཚེ་དབང་སྐུ་མདུན་ལ་ ཕུལ་ལ་མཛད་དེ་ནོག་ལེ། སྐྱོད་པ་སང་ན་ཏེ་ནེ་བདེན་པ་ང་ཏང་དཔལ་རྔམ་དུས་སྟོན་པོ་ང་ཏང་བརྩི་སྲུང་མཛད་ཅེས་ལ་ཏེ་ནེ་ང་ཏང་དག་ས་བཞུགས་ཏེ་ཡོད་ཁན་ནི་ན་རང་སྐྱོང་ཚོགས་པ་ཞེས་ང་ཏང་རང་སྐྱོང་ཚོགས་པའང་ཏེ་ནེ་བདེན་པ་མ་ནེ་ཁོ་རང་ཚོ་ག་པ་ཐུགས་བསམ་རྒྱ་ཆེན་མོ་སལ་ལ་མཛད་དེ་ཏེ་ནེ་དག་ས་ཡང་ང་ཏང་ཨི་ཅི་ག་གུན་མ་ནེ་མ་ཆད་ད་རྩིས་འཇིག་བཏང་ཡོང་ས་ནོག་ལེ། ཏེ་ནེ་ད་ལོའང་མ་རྒྱས་པ་ནང་མཉམ་པོ་རྩིས་ཅེས་སི་ང་ཏང་དུས་སྐབས་བཟང་པོ་ང་ཏང་ཐོབ་ཡིན་འཇིག་བཏང་ཡོང་ནོག་ལེ། ཀ་ས། 2020འི་ལོ་བོ་ཏེ་ནེ་འཇིག་རྟེན་གང་པོའི་ནང་འོང་ལེ་ཏེ་ནེ་ནད་ཡམས་པའི་བཞག་སྟེ་ཏེ་ནེ་ང་ཏང་ཀ་ཟུག་མཛད་སྒོ་ཞིག་ཡང་ང་ཏང་རྩིས་མ་ཐུབ་པ་ཡིན་ནོག་ལེ། ཏེ་ན་ཚོགས་ལ་ཏེ་ནེ་ང་ཏང་ལ་དྭགས་དཔལ་རྔམ་དུས་སྟོན་པ་ང་ཏང་ཏེ་ན་རྒྱུ་མཚན་པའི་བཞག་སྟེ་རྩིས་མ་ཡ་ན་ནོག་འོང་ལེ། ཌོག་ཊར་བསོད་ནམས་དབང་ཕྱུག་2021གི་ནང་འོང་ལེ་ཨ་ཟ་དི་ཀ་ཨམ་རིད་མ་ཧོ་ཚབ་ཀ་བོ་ང་ཏང་རྒྱ་གར་ལ་རང་དབང་ཐོབ་སྟེ་ཏེ་ནེ་ལོ་75འི་ཏེ་ནེ་རྩིས་པའི་ནང་ཏེ་ནེ་ཡང་ང་ཏང་མཛད་སྒོ་སྣ་ཚོགས་ཤིག་བཅོས་ཏེ་ནོག་པ་འོང་ལེ། ཏེ་ནང་ནང་འབྲེལ་ཏེ་2021གི་ལ་དྭགས་དཔལ་རྔམ་དུས་སྟོན་པོ་ཏེ་ནེ་ང་ཏང་ཡུ་ཊི་བོ་ཐོབ་པའི་ཏེ་ནེ་ལོ་དང་པོ་བའི་ཚུལ་ལ་ང་ཏང་རྩིས་མཛད་པ་འོང་ལེ། སྐྱོད་པ་སང་ད་སྔན་མ་ལོ་བོ་འོང་ལེ་2020འི་སང་སྔན་ལ་2019འི་ནང་ཡུ་ཊི་ཐོབ་སྟེ་ང་ཏང་དགའ་སྟོན་ཅིག་རྩིས་སོང་ལེ། ད་ཡུ་ཊི་ཐོབ་སྟེ་ལོ་གཅིག་སོང་སྟེ་སྟིང་ནེ་ཡང་ང་ཏང་མ་ནེ་ཡང་དགའ་སྟོན་ཆེན་མོ་ཞིག་རྩིས་ཏེ་ནོག་པ། ཏེ་བོ་ཀ་ཟུག་ཞིག་ལུས་ཏེ་སྐོར་ལ་ཆེན་མོ་ལ་ཟེར་ཏེ། ད་ང་ཏང་21གི་ལོ་ཧ་ལ་ལེ། ཀ་ས། ཏེ་ན་ཏེ་ནེ་དག་ས་ང་ཏང་རྒན་ལེ་ཞུས་ཁན་ཙོགས་ལ་ཡུ་ང་ཏང་ཏེ་ན་ཀ་ན་ང་ཏང་2019ན་ང་ཏང་ཐུད་དེ་ཁྱོང་ཁན་ཙོགས་ཤིག་ཚོར་ཡ་ལེ། ཀ་ས། ཅི་ཡ་ཞུ་ན་ཏེ་ནེ་དག་ས་ཉེ་རང་ཞུས་ཁན་ཙོགས་ལ་ཅིག་པ་ད་ང་ཏང་རྒྱ་གར་ལ་རང་དབང་ཐོབ་སྟེ་ལོ་75སྐྱོད་དེ་ཡིན་ནོག། ཏེ་ནེ་གཉིས་པ་ཁེ་ཏེ་ནང་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ང་ཏང་དབུས་གཞུང་མངའ་སྡེ་ཚབ་ཐོབ་སྟེ་ཏེ་ནེ་ཡང་ང་ཏང་ལོ་འཁོར་ཏེ་ནོག་ཧ་ལ་ལེ། ཀ་ས། སོང་པ་སང་ཏེ་ནེ་ཏེ་ན་ང་ཏང་ཏེ་ནེ་སྲུང་བརྩི་མཛད་ཅེས་སི་ཕི་ཡ་ཏེ་ནེ་ང་ཏང་ཡང་དཔལ་རྔམ་དུས་སྟོན་པོ་21འི་ནང་རྩིས་མཛད་དེ་ནོག་ཡ་ལེ། ཀ་ས། ཏེ་ནེ་ཨི་དུས་པེ་ཀ་ཏེ་ནེ་ཡང་ང་ཏང་བདེན་པའི་ང་ཏང་ཏེ་ནེ་ཆོས་སི་ཐོག་ནེ་ཞུ་ནའང་ཤྲི་རི་ཐོག་ནེ་ཞུ་ནའང་ཏེ་ནེ་ལ་དྭགས་སི་ཕི་ཡ་མ་ཕྱག་ལས་གང་ཤན་མཛད་ཁན་ཅིག་ཏེ་ནེ་ང་ཏང་སྐྱབས་རྗེ་ཁྲིག་སེ་རིན་པོ་ཆེ་སྐུ་མདུན་ལ་ཏེ་ནེ་འཛིན་རྟགས་པོའང་ཕུལ་ལ་མཛད་ཀྱག་ལ་དྭགས་དཔལ་རྔམ་དུས་སྟོན་ནེ་ཧ་ལ་ལེ། ཀ་ས། སོང་པ་སང་ཏེ་ནེ་ད་ངས་ཞུ་ཅེས་པོ་ཏེ་བོ་རག་ལེ། ཏེ་ནེ་དག་ས་ཚུགས་པ་ཙམ་ཞིག་ང་ཏང་ཏེ་ནེ་ལ་དྭགས་དཔལ་རྔམ་དུས་སྟོན་རྩིས་མཛད་དེ་ནང་ཏེ་ཚང་མ་མ་ཆེ་ཆེ་རྒྱ་རྒྱ་ན་མཉམ་པོ་རྩིས་མཛད་ཚར་ལ་ལེ། སོང་པ་ད་ཏེ་ནེ་ད་ད་ལོའི་སྐལ་བོ་ཏེ་ནེ་ད་ང་ཏང་ཐོ་རེ་ཡོང་ཅེས་ཅན་ནེ་ཨིན་ན་ཚེས་པ་5འི་ཞག་ཡ་ཨོ་གསྟ་སི་5 ཏ་རིག་ཞག་ལེ། ཏེ་ནེ་ང་ཏང་ད་ཡང་རྩིས་མཛད་ཅེས་ རྩིས་མཛད་ཅེས་ནོག་ལེ། རྒན་ལེ་ཏེ་ནེ་ང་ཏང་ཡུལ་ཅིག་ཙམ་ཞིག་ཡར་རྒྱས་སོང་ཏོག་ཞུ་ཁན་བོ་ཏེ་ནེ་ཏེ་ཡུལ་ལི་ཏེ་ནེ་ཤེས་རིག་པའི་ཀ་ནེ་ལམ་ལུགས་སྲོལ་པའི་ཀ་ནེ་ཡ་ཏེ་ན་ཚོགས་ལ་སྐད་ནང་ཆས་ནང་ཏེ་ཚང་མའི་ཀ་ནེ་མངོན་ན་ནོག་ལེ། ད་ལ་དྭགས་སི་ཁྱད་ཆོས་པོ་ནི་ཏེ་བོ་ཨིན་ནོག། ཏེ་ནེ་ལ་དྭགས་ནེ་ང་ཏང་སེང་གེ་གཙང་པོ་བང་རྒྱུག་ག་ནོག་ལེ། ཏེ་ནེ་གལ་ཏེ་ང་ནོར་འཁྲུལ་མན་ན་ད་ལོ་ཙོགས་སི་བརྗོད་གཞི་བོ་ཏེ་ནེ་ང་ཏང་སེང་གེ་གཙང་པོ་བོར་ར་མཛད་དེ་ནོག་ལེ། ཨི་བོ་ཀ་ཟུག་ཡང་ལྡེ་མོ་ཞིག་སྐྱོད་དེ་ནོག། ད་ལ་ནི་བརྗོད་གཞི་བོ་སེང་གེ་གཙང་པོ་བོར་ཅེས་པོ། ད་ལ་ནི་བརྗོད་གཞི་བོའི་ནང་ཏེ་ནེ་བདེན་པ་ད་ང་ཏང་མ་ནེ་ང་ཏང་དཔལ་རྔམ་ཚོར་ཅེས་སི་ཏེ་ནེ་ང་ཏང་ས་ཞིང་ས་སྐྱ་དང་ཡོད་དེ་ནོག་ལེ། མཁར་དགོན་པའང་ཡོད་དེ་ནོག་ལེ། མ་ནེ་མན་ཐང་ཡོད་དེ་ནོག་ལེ། ང་ཏང་ཧ་ལ་ལེ། སྐྱོད་པ་སང་ན་ཏེ་ནེ་ང་ཏང་ད་སེང་གེ་ཁ་བབས་སི་ཅི་ག་བའི་ཀ་བོར་ཅེས་པོ་ཏེ་ནེ་ཏེ་ཟ་ནེ་ཌོག་ཊར་སྐུ་མདུན་ཡང་མོལ་ལག་པིན། ཨང་ཅུག་ལེ་ཏེ་བོ་མོལ་ལག་པིན། ཏེ་སེང་གེ་ཁ་བབས་སི་ཀ་བོར་ན་མ་ལྡེ་མོ་ཆ་ཆེ་རག་ཞུ་ཁན་བོ། ཏེ་བོ་ཚང་མ་གད་ལེ། ཅི་ཞུ་ན་སེང་གེ་གཙང་པོའི་ཀ་ནེ་ཙམ་ཞིག་ང་ཏང་འགྲོ་བ་རིགས་དྲུག་ཚང་མ་ལ་མ་ནེ་ཕན་ཐོགས་ཤིག་ཡོང་སྟེ་ནོག་ལེ། ས་བྱང་ཐང་ནེ་བཏང་སྟེ་ཁོ་རང་ཟུག་ག་མ་ནེ་སྐར་རྡོ་གིལ་གིལ་ཚུགས་པ་ལ་ང་ཏང་ཨིན་ན་བའི་ཀ་འཚོ་བ་ཚོམ་རྒྱག་ཚང་མ་ང་ཏང་ཏེ་བོ་འགྲུབ་ག་ནོག་ལེ། མ་ཚད་པའི་ཏེ་གཡས་གཡོན་གུན་ལ་ཏེ་ནེ་མ་ནེ་དགོན་པ་མང་པོ་ཞིག་ཆགས་སྟེ་ནོག་ལེ། ཏེ་གཡས་གཡོན་གཉིས་ཀའི་ཀ་མ་ནེ་མ་ཇིད་མང་པོ་ཞིག་ཡོད་དེ་ནོག་ལེ། སྐྱོད་པ་སང་ན་ཏེ་ཚང་མ་མ་ནེ་ནང་ཡིན་ན་བོར་ར་མཛད་དེ་ད་ལན་བོ་ཏེ་ནེ་ང་ཏང་སེང་གེ་ཁ་བབས་སི་མིང་ཀ་རྩིས་ན་མ་རྒྱས་པ་སྐྱོད་ཅེས་རག་ཟེར་པ། ཏེ་ནེ་ང་ཏང་དེད་དཔོན་སྐུ་མདུན་ང་ཏང་བཀྲ་ཤིས་རྒྱལ་མཚན་སྐུ་མདུན་ཡང་མ་ནེ་ཐད་པོ་ནང་མཉམ་པོ་ཁོང་ནི་མོལ་ཁན་བོ་ཏེ་ནེ་ཚང་མས་མ་ཡི་བོར་ལྡེ་མོ་རག་མོལ་པ་སང་ན་ཏེ་བའི་ཀ་ཐག་བཅད་ལེ། ཏེ་ད་ལན་བོ་ང་ཏང་བདེན་པ་མ་ནེ་ཁོ་རང་སེང་གེ་ཁ་བབས་སི་ཀ་རྩིས་མཛད་ཅེས་ཟེར་ནོག། ཅི་ཞུ་ན་སེང་གེ་ཁ་བབས་པོ་ང་ཏང་ཡོང་བ་ང་ཏང་ཅི་ཟེར་ཆོག་ད་གངས་རིན་པོ་ཆེ་ནེ་ཏེ་ནེ་སེང་གེ་ཁ་ཙོགས་ཤིག་ཀ་ནེ་བབས་པ་སང་ན་ཏེ་བ་སེང་གེ་ཁ་བབས་བརྒྱུད་དེ་གཙང་པོ་བརྒྱུད་ཁན་ཞུས་ཏེ་ཏེ་བའི་མིང་ག་ཏེ་ནེ་བདེན་པ་ལ་དྭགས་པ་སེང་གེ་ཙོགས་ཤིག་ན་ལ་དྭགས་པ་སེང་གེ་བརྒྱུད་དེ་དཔའ་བོ་ཟེར་ན་ང་ཏང་ཅི་ལུས་ཚང་མའི་ནང་ཡོད་དེ་ནོག་ལེ། སྐྱོད་པ་ཏེ་བོ་མ་རྒྱལ་ལ་སྐྱོད་ཅེས་རག་ཞུས་ཏེ། ནེ་དེ་བོའི་ཀ་བོར་ར་མཛད་དེ་ནོག། ཀ་ས་ཌོག་ཊར་བསོད་ནམས་དབང་ཕྱུག་ལེ། ཉུན་ཅིག་ཐུད་དེ་ཞུ་ན་ཡིན་ལེ། ཀ་ས། དེ་ནེ་ང་ཏང་ད་རེས་སྔོན་ལ་ཞུས་ཁན་ཙོགས་ལ་ང་ཏང་དེ་ནེ་ཨི་ལ་དྭགས་དཔལ་རྔམ་དུས་སྟོན་པོ་ཁྱེར་ཏེ་ནང་དེ་ནེ་ང་ཏང་རྒྱུད་འཛིན་ང་ལ་ལེ་ང་ཏང་རྒྱུད་འཛིན་ཀ་ཟུག་ཞིག་ཡིན་ནང་ལེ། ང་ཏང་དཔེར་ན་ང་ཏང་ད་མ་ན་རིའི་སེམས་ཅན་ཅིག་ཡིན་ནང་ཡ་རང་བཞིན་ནེ་འབྱུང་ཁན་ནི་རྒྱུད་འཛིན་ཅིག་ཡིན་ནང་ཡ་ང་ཏང་མཁར་དགོན་པ་ཀ་ཟུག་ཞིག་ཡིན་ནང་ང་ཏང་ལ་དྭགས་སི་ནང་རྒྱུད་འཛིན་མ་མང་པོ་ཡོད་ཀྱག། ཀ་ས། དེ་ནེ་དེ་རྒྱུད་འཛིན་པོ་ཚང་མ་ཁྱེར་ཏེ་ནང་ང་ཏང་ལ་དྭགས་པ་ནི་དཔལ་ཡིན་ནོག། ང་ཏང་ལ་དྭགས་པ་ནི་རྔམས་ཡིན་ནོག། སོང་པ་སང་དེ་ནེ་དེ་རྒྱུད་འཛིན་ཚང་མ་དེ་ནེ་ང་ཏང་སྲུང་བརྩི་མཛད་དགོས་ཤེས་པོ་མ་ཁག་ཅན་འདུག་པིན་ཡ་ལེ། ཀ་ས། ཀ་ས་ལེ། དེ་ནེ་དེ་ན་དང་ང་ཏང་དེ་ནེ་ཡིན་ན་ཚོགས་འདུ་ཚོགས་ས་ན་དེ་ན་དེ་ནེ་ང་ཏང་དེད་དཔོན་སྐུ་མདུན་ནེ་ཞུ་རག་པིན། དེ་ནེ་ད་ལོ་ཁྱེར་ཏེ་ནང་ང་ཏང་དེ་ནེ་ཨིན་ཝའི་རོན་མེནཊ་ཞུ་ནོག་ལ་ལེ། ཀ་ས། ཡ་མ་ན་ང་ཏང་ལ་དྭགས་སི་ང་ཏང་མཐའ་འཁོར་རེ་ནང་འབྲེལ་ཏེ་ང་ཏང་དེ་ནེ་ཡིན་ན་བརྗོད་གཞི་བོར་ན་ཞུས་ཏེ་ལེ། ཀ་ས། དེ་ནེ་དེ་ན་ངེས་པ་སྤེ་དེ་ན་ཕུལ་པིན། ང་ཏང་ལ་དྭགས་སི་དེ་ནེ་དཔལ་ནང་རྔམ་ཅིག་ཁྱེར་ཏེ་ནང་ང་ཏང་དེ་ནེ་སེང་གེ་ཁ་འབབ་སོ་ཡིན་ནོག། ཀ་ས། ཀ་བོ་ཁྱེར་ཏེ་ནང་ང་ཏང་དག་ས་ཀི་ལོ་མི་ཊར་3380་རིང་མོ་ཡོད་ཀྱག། དེ་ནང་ནེ་དེ་ནེ་ང་ཏང་ཨ་ཟུག་ཀི་ལོ་མི་ཊར་500་བོ་ཁྱེར་ཏེ་ནང་ང་ཏང་ལ་དྭགས་སི་ནང་རྒྱུ་ཡོད་ཀྱག་ལ་ལེ། ཀ་ས། དེ་ནེ་ལ་དྭགས་སི་ཙམ་ཞིག་དེ་རིང་ང་ཏང་དེ་ནེ་ཨ་ཟུག་ང་ཏང་རྒྱུད་འཛིན་ཞུ་ཡོད་ན་དཔེར་ན་ང་ཏང་རྡོ་རིས་པོ་ཁྱེར་ཏེ་ནང་དང་དེ་རིང་མ་སྐད་གྲགས་འཇིག་རྟེན་ནི་ནང་སྐད་གྲགས་གྱུར་རེ་ནེ་ཀྱག། ལ་དྭགས་སི་རྡོའི་རི་མོ་རྡོ་རིས་པོ་ཧ་ལ་ལེ། ཀ་ས། ང་ཏང་པེ་ཊྲོ་གླིབ་ཞུ་ཡོད་ཡ་རོག་ཨརཊ་ཞུ་ཡོད་ལེ། དེ་ནེ་དེ་རྡོའི་རི་མོ་ནང་དེ་ཟུག་པོ་ཚང་མ་མང་ཆེ་བ་ཚང་མ་ཁྱེར་ཏེ་ནང་ང་ཏང་སེང་གེ་གཙང་པོ་བརྒྱུད་དེ་འདུག་ལེ། མ་ནེ་ང་ཏང་བདེ་མཆོག་ནེ་བཏང་སྟེ་བ་ཊ་ལིག་ཚུགས་པ་ལ་ང་ཏང་མ་མང་པོ་རྡོའི་རི་མོ་ཐོབ་འདུག་ག་ལ་ལེ། ཀ་ས། དེ་ན་ཙོགས་ལ་དེ་ནེ་ང་ཏང་མཁར་དགོན་པ་མ་ནེ་མན་ཐང་ཡ་ང་ཏང་མ་སཇིད་ཀ་ཟུག་ཞིག་ཡིན་ནང་མང་ཆེ་ཁྱེར་ཏེ་ནང་དེ་ནེ་ང་ཏང་སེང་གེ་གཙང་པོའི་མཐའ་གཡས་གཡོན་ལ་ཆགས་སེ་འདུག། སོང་པ་སང་དེ་ནེ་དག་ས་རྒན་ལ་ཞུས་ཁན་ཙོགས་ལ་ཡིན་ན་ཟང་ང་ཏང་སེང་གེ་གཙང་པོའི་ཆུ་འཐུང་ཁན་ཡིན་ཞུ་བ་ནང་མཉམ་པོ་ང་ཏང་ལ་དྭགས་པ་ཚང་མ་རང་ན་རང་དཔའ་བོ་ཐེ་ནོག། མ་ཞལ་ཏ་དེ་མོ་ལ་སྟིང་མཇུག་པའི་ཀ་མ་ནེ་མདོར་བསྡུས་ཤིག་མོལ་ལ་མཛད་ན་རྒན་ལེ་ཀ་བོའི་བཞག་སྟེ་ང་ཏང་ངི་མི་མང་ཚང་མ་དམིགས་བསལ་དུ་གཞོན་སྐྱེས་ཀུན་དེ་ནེ་དེ་ན་ས་བའི་ཀ་ལེབ་ཨིན་ཀ་རུ་ད་ལོ་དེ་ནེ་ང་ཏང་ངི་དེ་ནེ་ལ་དྭགས་དཔལ་རྔམ་དུས་སྟོན་པོ་རྩི་ཡ་མཛད་ཅེན་ཡང་ཚེས་པོ་ད་ང་ཏང་ཨ་ག་སི་ཚེས་ ཀ་ས་5 སོང་འོང་ལེ། ཀ་ས་5། ཀ་ས། ཀ་ས་བློ་གྲོས་ལེ། དེ་ནེ་མཇུག་མ་བའི་ཀ་དེ་བོ་ཞུན་ལེ། ཚང་མའི་སང་ང་ལ་ད་ལོ་མ་ནེ་ང་ཏང་ཚང་མའི་ཕིའ་མ་ནེ་བསོད་བདེ་བསོད་ནམས་ཅན་ཅིག་ནོག། ལ་དྭགས་པ་མ་ནེ་གང་པོའི་ཕིའ་ལེ། ཀ་ས། ཅི་ཞུ་ན་གོང་ས་བླ་མའི་རྣམ་འདྲེན་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་དེ་ནེ་ལ་དྭགས་ལ་མ་ནེ་ཧ་ལམ་ཟླ་གཅིག་བཞུགས་ཅེས་སི་མ་ནེ་ཁོང་ནེ་ཅི་ག་མཛད་དེ་ནོག། ཀ་ས། དག་ས་བཞུགས་ཏེ་ཡོད་མཛད་དེ་ནོག། སྐྱོད་པ་སང་ན་དེ་ནེ་ད་ལོ་ཨིན་ཝའི་རོན་མེནཊ་ཡ་ང་ཏང་འབྱུང་བཞི་གཙང་མ་བོར་ཅེས་སི་ཕིའ་ཨི་ནུ་བི་མ་མང་པོ་མོལ་ལ་མཛད་དེ་ནོག་ལེ། ཀ་ས་ལེ། དབལ་ལྕང་ལག་ཅུག་ཙུག་ག་ཅ་ཅིག་གཙང་མ་བོར་ར་ཛ་ཅིག་མོལ་ཏེ་མ་ནེ་འཛམ་གླིང་ན་མ་ནེ་ཁྱབ་བསྒྲགས་མཛད་དེ་ནོག་ལེ། ཀ་ས། སོང་པ་དེ་ནེ་ད་ལོ་ང་ཏང་ཕྱི་ཟླ་8་པའི་ཚེས་པ་5འི་ཞག་ག་ལེ་ང་ཏང་སིན་དྷུ་གྷাཊ་མེད་ད་ལེ། སིན་དྷུ་གྷাཊ་ཞུ་ནོག། ད་ང་ཏང་ཤེ་སིན་དྷུ་གྷাཊ་ཀ་མ་ཆེ་ཆེ་རྒྱས་རྒྱས་ནང་མཉམ་པོ་དེ་ནེ་མི་མང་ནང་དེ་ནེ་སློབ་ཕྲུག་ནང་དེ་ནེ་མ་ནེ་རྒན་གཞོན་མ་ནེ་སུ་སྐྱོད་ནང་དེ་ནེ་ཉེ་ཞ་རང་ཚང་མ་སྔ་ཏོག་ཆུ་ཚོད་7་ནང་ཕེད་ཚུགས་པ་ལ་དེ་ནེ་དེ་ས་གནས་པའི་ཀ་ལེབ་བ་མཛད་དགོས་ཟེར་ནོག་ལེ། དེ་ནེ་ང་ཏང་དེ་ན་ལེབ་སྟེ་དེ་ནེ་དེ་ད་ལོ་གཟེངས་རྟགས་པོ་སུ་ཕུལ་ཅེ་ནོག་ཟེར་ན་དེ་ནེ་ང་ཏང་དེ་ན་གཟེངས་རྟགས་ཆེན་མོ་བོ་ད་ང་ཏང་གོང་ས་བླ་མའི་རྣམ་འདྲེན་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ག་དེ་ནེ་ང་ཏང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་དང་ལ་དྭགས་སི་མི་མང་ཚང་མས་དད་པ་དད་གུས་ནང་མཉམ་པོ་དེ་ནེ་ཁོང་ལ་ཕུལ་ལ་མཛད་དེ་ནོག། ཀ་ས་གཟིགས་མོ་པ་ལྷན་རྒྱས་དེ་ནེ་ད་ལ་ནི་ལ་དྭགས་དཔལ་རྔམ་དུས་སྟོན་པོ་མང་སྟེ་ཡང་དམིགས་བསལ་ཅིག་ང་ཏང་སྐྱོད་ཅེ་ནོག། དེ་ནེ་སྐུ་མདུན་ལ་དེ་ནེ་ཨི་གཟེངས་རྟགས་པོ་ང་ཏང་ཕྱོགས་ནེ་ཕུལ་ལ་མཛད་ཅེས་ཟེར་ནོག། སྐྱོད་པ་ཨ་ག་སི་ཚེས་5་དེ་ནེ་སྔ་ཏོག་ཆུ་ཚོད་7་ནང་ཕེད་ཚུགས་པ་ང་ཏང་ཚང་མ་སིན་དྷུ་གྷাཊ་ཀ་སྐྱོད་དགོས་ཤེས་པོ་མ་ཁག་ཅན་ཨིན་ནོག། དེ་ནེ་རྒན་བློ་བཟང་སྙན་གྲགས་སྐུ་མདུན་ཡང་ཌོག་ཊར་བསོད་ནམས་དབང་ཕྱུག་ལེ་ཉེ་ཞ་གཉིས་ཀ་ཐུགས་རྗེ་ཆེ། ཇུ་ལེ་འོང་། ཇུ་ལེ། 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 अमरनाथ यात्रा पर जाने वाले श्रद्धालुओं के लिए कुछ खास जानकारी। यात्रा मार्ग में बार बार बारिश होती है और तापमान में अचानक गिरावट आती है, जो कभी कभी 5 डिग्री सेल्सियस से नीचे भी जा सकता है। इसलिए यात्रियों को यात्रा के दौरान जैकेट, ऊनी मोजे, मफलर, रेनकोट, छाता और विंड चीटर लाने की सलाह दी जाती है। उच्च स्तर की शारीरिक फिटनेस प्राप्त करके यात्रा की तैयारी करें। आपको सलाह दी जाती है कि यात्रा से कम से कम एक महीने पहले 4-5 किलोमीटर सुबह या शाम की सैर जरूर करें। अपने शरीर की ऑक्सीजन क्षमता में सुधार के लिए आपको गहरी सांस लेने के व्यायाम और योग, विशेष रूप से प्राणायाम शुरू कर देना चाहिए। जय जय बाबा बर्फानी।